ສະບາຍດີພໍ່ແມ່ພີ່ນ້ອງປ້ອງປາຍເບິດສູ່ຄົນເນາະ FC ທາງຊ່ອງບ່າວພູມ Channel ເນາະ. ມື້ນີ້ບ່າວພູມກະຊິມາຕາມແນວທາງພີ່ນ້ອງຄືເກົ່າເນາະ ສຳລັບຫວຍລາວພັດທະນາເນາະຄັບເນາະ ງວດວັນທີ 6 ເດີພີ່ນ້ອງເດີ. ກະມາເບິ່ງຜົນມັນອອກນຳກັນເນາະພີ່ນ້ອງເນາະ. ສຳລັບຂ້າງບົນອອກເນາະ 430 ຂ້າງລ່າງອອກ 74. ສຳລັບເດັ່ນ 1 ກັບ 2 ນີ້ກະບໍ່ມາເດີພີ່ນ້ອງເດີ. ສຳລັບວິນນີ້ກະມາແຕ່ 0 ເນາະ ມາແຕ່ 0 ພີ່ນ້ອງ. ສຳລັບເລກວິນເນາະ 1 ກັບ 2 ບໍ່ມາເນາະພີ່ນ້ອງເນາະ ອອກ 430 ຂ້າງລ່າງ 74 ຫຼຸດເນາະ. ສຳລັບແນວທາງເຮົາກະຖືວ່າຫຼຸດເນາະພີ່ນ້ອງເນາະ ແຕ່ວ່າໃນບ້ານຂຽວກະປັງຄືເກົ່າເດີພີ່ນ້ອງ ສາມງວດຕິດເລີຍເນາະ. ໃນບ້ານຂຽວກະປັງຕັ້ງແຕ່ວັນທີ 2 4 6 ສາມງວດຕິດເລີຍພີ່ນ້ອງນີ້. ສຳລັບບ້ານຂຽວເນາະ ນີ້ກະຖືວ່າປັງເນາະ ເຂົ້າສາມງວດຕິດເລີຍເນາະ. ຢ້ຳວ່າສູດບ້ານຂຽວກັບບ້ານນີ້ຄົນລະສູດກັນເດີຄັບເດີ. ແຕ່ວ່າສົນໃຈແນວທາງກະສາມາດແອັດລາຍມາໄດ້ເນາະພີ່ນ້ອງເນາະ. ສູດບ້ານຂຽວກະເອົາໄວ້ລົງແຕ່ບ້ານຂຽວຢ່າງດຽວເນາະພີ່ນ້ອງ. ເພາະສະນັ້ນກະຕ້ອງກາບຂໍໂທດຂໍອະໄພເນາະພີ່ນ້ອງເນາະ ສຳລັບງວດວັນທີ 6 ເນາະ. ເພາະສະນັ້ນກະໄປກັນຕໍ່ເນາະ ງວດວັນທີ ມື້ນີ້ວັນ 2 ເດືອນກຸມພາຍັງເປັນມົກກະລາຢູ່ ໂອ້ ຮອດວັນທີ 9 ແລ້ວພີ່ນ້ອງເນາະ. ບາດນີ້ໄປຕາມກັນຕໍ່ເນາະ ງວດວັນທີ 9 ເດີພີ່ນ້ອງເດີ. ສຳລັບແນວທາງລາວພັດທະນາເຮົາເນາະ ຕາມກັນຕໍ່ເນາະ ງວດວັນທີ 9 ເດີພີ່ນ້ອງ 9 ກຸມພາ 69 ຕາມກັນຕໍ່ເນາະຄັບເນາະ. ບ່າວກະຊິໃຊ້ສູດເກົ່າເດີພີ່ນ້ອງເດີ ສູດເກົ່າເນາະພີ່ນ້ອງ. ງວດນີ້ມັນອາດຊິຫຼຸດ ງວດໜ້າມັນອາດຊິມາກະໄດ້ເນາະພີ່ນ້ອງເນາະ. ເພາະສະນັ້ນກະເຮົາຢ່າໄປປ່ຽນສູດເນາະພີ່ນ້ອງ ປ່ຽນສູດດຽວມັນເສຍດາຍເນາະພີ່ນ້ອງເນາະ. ພໍປ່ຽນສູດປຶບມັນມາແລ້ວກະເສຍດາຍເດ້ພີ່ນ້ອງ. ສຳລັບງວດວັນທີ 9 ເນາະພີ່ນ້ອງເນາະ ສຳລັບລາວພັດທະນາເຮົາ. ສູດເກີນຄູນນີ້ເນາະພີ່ນ້ອງ ງ່າຍໆເນາະ. ສູດກະຢ່າງງວດນະມັນອອກຫຍັງ 073 ແມ່ນບໍ່? ນີ້ແລ້ວກະ 80 ເນາະ ນີ້ 1 ກັບ 2 ນີ້ຫຼຸດເນາະພີ່ນ້ອງ. ສຳລັບງວດນີ້ເນາະ 430 ກັບອີ່ຫຍັງ 74 ເຮົາກະໄດ້ເດັ່ນເນາະພີ່ນ້ອງ. ເດັ່ນກະຊົງຊິຮູ້ເນາະ ເດັ່ນຕົວໃດ. ສຳລັບຕົວເດັ່ນເນາະ ງວດວັນທີ 9 ເດີພີ່ນ້ອງ. ສຳລັບເດັ່ນເນາະ ໃຫ້ເດັ່ນທີ່ 7 ເດັ່ນ 7 ກັບ 8 ເດີພີ່ນ້ອງເດີ. ນີ້ສຳລັບແນວທາງເນາະ ນີ້ເດັ່ນ 7 ກັບ 8. ເດັ່ນ 7 ກັບ 8. ບາດນີ້ຊິມາຫາໂຕຈັບຄູ່ເນາະພີ່ນ້ອງ 83 74 30 84 66 68 64 0 1 0 3 7 3 0 7 0 1 ເນາະພີ່ນ້ອງ. ມາຈັບຄູ່ນຳກັນເນາະພີ່ນ້ອງເນາະ. ສຳລັບແນວທາງເຮົາ ໃຫ້ແຄ່ຫົກຄູ່ຫົກຫາງເນາະພີ່ນ້ອງເນາະ 79 70 71 8 ບາດນີ້ 89 80 81 ກັນໄວ້ສອງຄູ່ເດີຄັບ 72 ກັບ 82. ນີ້ກະຄືແນວທາງເນາະຄັບເນາະ ສຳລັບຫວຍລາວພັດທະນາເນາະ. ສຳລັບຕົວເດັ່ນກະມັກໄປທີ່ 7 ເນາະພີ່ນ້ອງ. ມັກໄປທີ່ 7 ເດີພີ່ນ້ອງເດີ ສຳລັບແນວທາງເນາະ ງວດວັນທີ 9 ເນາະຄັບເນາະ. ນີ້ ຢ້ຳວ່າຕົວເລກກໍເປັນພຽງແນວທາງເນາະພີ່ນ້ອງເນາະ ມີເຂົ້າແລ້ວກໍມີຫຼຸດເນາະ. ເພາະສະນັ້ນກໍໃຫ້ເພື່ອເປັນແນວທາງເດີພີ່ນ້ອງ ບາງເທື່ອບ່າວອາດຊິເຈາະບໍ່ເຂົ້າກໍໄດ້ເດີພີ່ນ້ອງເດີ. ສາຍຫຼຸດສາຍວິ່ງກໍເປັນຫຼຸດໄປວິ່ງເອົາເດີຄັບເດີ. 1 1 113 ຄັບບໍ່ ສຳລັບຄລິບນີ້ເນາະ ກໍຝາກໄວ້ພຽງສ່ຳນີ້ເນາະພີ່ນ້ອງເນາະ. ຢ່າລືມກົດໄລ້ ກົດແຊ ກົດຕິດຕາມຊ່ອງບ່າວພູມ Channel ນີ້ເດີພີ່ນ້ອງເດີ. ສຳລັບຄລິບນີ້ກໍສະຫວັດດີຄັບ.